ሰኒ ማስያም ሓይሳም መተቅብለት ቴሌቪዝዮን ኤረትርያ፣ እንዴ ትሌኮ አክባር ቀድም እግልኩም። እሰልፍ ህዬ ለዐባይ አርእሱም። ርኢስ ሶማል ናይ ኤረትርያ ዝያረቱ አትመመ። ወዚር ሕኩማት አቃሊም ምስል ስካን ምዴርየት ከርከበት ሀድጋ። ዐማር ጀራዲን ሮብሮብያ ፍገሪት ትትረከብ ምኑ። ርኢስ ቅብለት ኮርያ ምስል ርኢስ ሩስያ ለሀድግ። ዕላቀት ትጃረት አሜሪካ ወቻይና ሰእየት ተህይብ። እት ስሪላንካ ለኢትፈጀረ አልቃም ትረከበ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ርኢስ ፌደራልየት ጅምሁርየት ሶማል መሐመድ ዐብዱላሂ መሐመድ ዮም 24 አብሪል እት አስመረ ናይ ሐቲ አምዕል ዝያረቱ አትመመ። ርኢስ መሐመድ እት ሳዖታት አስቡሕ እድንያይ መከረይ ጥያራት አስመረ እተ አተ እቱ እዋን፣ ርኢስ ኢሳያስ አፈወርቂ ወወዚር ኻርጅየት አሰይድ ዑስማን ሳልሕ ከብተ ናይረት ወደው እሉ። ርኢስ ኢሳያስ አፈወርቂ ወርኢስ መሐመድ ዐብዱላሂ እት ቃዐት ሀገር እት አደቀቦት ዕላቀት ክልኢተን ለድወል ወናይ ሕበር አህምየት ለቡ ናይ መንጠቀት ወእድንያይ ተጠውራት ሀድገው። እብ ተውሳክ ክልኢቶም ለሜርሐት እት ሄራር ሰዳይት ሸራከት ኤረትርያ ወሶማል፣ ሓለት በሐር ቀያሕ ወከሊጅ ዐደን አራእ ትባደለው። ወዚር ተዕሊም ፌደራልየት ጅምሁርየት ሶማል ሚስተር ዐብዱላሂ ጎዳህ ባሬ ወብዕዳም ሰብ መሰልጠት ምስል ርኢስ መሐመድ ዐብዱላሂ መሐመድ እብ ሕበር ለመጽአው ሰብ ሰልጠት ቶም። ርኢስ መሐመድ ዐብዱላሂ መሐመድ እት ሳዖታት ሐቆ አዝህር ምን እድንያይ መከረይ ጥያራት አስመረ ትሳርሐ። ርኢስ ፌደራልየት ጅምሁርየት ሶማል እት ዮም 28 ዩልዮ ወ5 ሴፕተምበር 2018 እት ኤረትርያ ሕድ ለትሸብህ ዝያረት ክምሰል ሰጀላ ልትፈቀድ። ወዚር እዳረት አቃሊም አሰይድ ወልደንኪኤል አብርሃ፣ ምስል ስካን አርበዕ እዳረት ደዋይሕ ምዴርየት ከርከበት እት ሓለት ክደማት እጅትማዕየት ወእግል ዐቦቱ እተ ገብእ ጅህድ ሀድጋ። ወዚር ወልደንኪኤል እታ እት አግማይት፣ ሀራሬብ፣ አካይዴብ ወሀዋ ለልትረከብ መአሰሳት ሐቆ ለረአ እተ ወደዩ ህድግ፣ ክዳማት ሕክምና፣ ተዕሊም፣ ማይ፣ ክምሰልሁመ መዋሰላት ወእትሳላት እብ ፋይሕ ሐቆ ለሀድጋ እቱ፣ እግል ለሀላ እግል ጠወሮት ወለኢሀላ እግል ረተቦት እበ ከስስ አራእ ወአስእለታት ተንሳ። ለሐረስቶት እተ ሀበው ረአይ፣ ለሙዴርየት ሰኒ ዋስዐት ምን ገአት፣ ክዳማት እጅትማዕየት እግል ትትወጀድ እተ ስዱድ ምንማቱ፣ መንገፎ ወአተላላይ ናይላ ዲብ አምዕላይ መንበርሆም ምህም ላቱ ክዳማት እግል አከዶት ላኪን፣ ሕኩመት መትሐሰራ እግል ተአዚድ ትላከው። ወዚር ሕኩማት አቃሊም አሰይድ ወልደንኪኤል አብርሃ፣ እተ ሐልፈ ሳምን እት አቅሊም ቅብለት በሐር ቀያሕ፣ ሙዴርያት አፍዐበት፣ ናቅፋ፣ አዶብሐ ወቅሮረ ሕድ ለትሸበህ ዝያረት ክምሰል ሰጀላ ልትፈቀድ። እት ክል ድዋራቶም ለልትረከብ አርዛቅ ማይ ወትርበት እት መናፍዐት እግል ለአውዕሉ ሰርጉሉ ለህለው ጅህድ ለትትሐመድ ፍገሪት ትትረከብ ምኑ ክምሰል ህሌት፣ እት እዳረት ደዋይሕ ሮብሮብያ ምዴርየት ፎሮ እት ዐማር ጀራዲን ለትፈረረው ሐረስቶት አከደው። ለሐረስቶት እግል ኤሪና ተሀበዋ ሐብሬ፣ እትሊ ወክድ እሊ ተጃርብ ሰበት ረክበው፣ ምን ሐምሌ እት ዐማር ፈዋክህ እግል ልትዐደው ክም ቀድረው፣ አራንሺ ወተመር ምነ ሰእየት ዐባይ ካርያም እቱ ለህለው ክምሰልቱመ አፍሀመው። እለ እግሉ ሰርግሎ ለህለው ወራታት መናበረት ጣፍሐት እግል ልሳይሮ፣ ንዋይ እግል ልተብቦ ወእተዮም እግል ለአዚዶ ክምሰል ሰድዮም ለሐበረው ለሐረስቶት፣ ሰዳይት ምህነት ምኤምረት ሐርስ ክምሰል ተአትሐዝዮም አተመረው። እት ፈርዕ ውዛረት ሐርስ አቅሊም ቅብለት በሐር ቀያሕ፣ መስኡል ውሕደት ዐማር ሐምለ ወፈዋክህ ሻብ ዳንኤል ከሰቴ፣ እት አግዳም ሕሊል ሮብሮብያ ለልትረከብ ሐድ 50 ዐወሊ፣ እት ሒን ከረም ማይ ካፊ ሰበት ጸብጥ፣ እት ዐማር ጀራዲን ለቡቱ ዶር ውቅል ክምሰልቱ እንዴ ሐበረ፣ እትሊ ወክድ እሊ ዝያድ 70 ሐረስቶት ሐምለ ወፈዋክህ እንዴ ዐመረው መናበረቶም ሳይሮ ክምሰል ህለው አፍሀመ። እት ዐማር ሐምለ ወፈዋክህ ፍሩራም ለህለው ሐረስቶት ለእግሉ ሰርጉ ለህለው ጅህድ እት ለሐምድ ሄኒ እግል ዝያድ ፍገሪት እብ መሰባል እግል ልክደሞ አትፋቀደ። እት ሙዴርያት ግንዳዕ ወሽዕብ ምን ዮም 16 አስክ 20 አብሪል ሕርያን ልጃን ዕሪት ሰርገለ። እብሊ አሳስ እሊ እት ሙዴርየት ግንዳዕ እት እዳራት ደዋይሕ ጽረት፣ ለዓይተን፣ እምባትከላ፣ ንፋሲት፣ ዐሹመ፣ መትከል አቤት፣ ሸባሕ፣ ደማስ፣ ዐጉምቦሳ፣ ፍሸይ፣ ምራራ፣ ደንጎሎ መሓባር፣ አርበዕ እዳራት መዲነት ግንዳዕ ወጋሕቴላይ፣ እስስ መሓክም ለከድሞ 22 ልጃን ዕሪት ተሐረረው። እት ሙዴርየት ሽዕብመ እት እዳራት ደዋይሕ ወቂሮ፣ ገድገድ፣ ቲሉክ፣ ሽልሽሌ፣ መንሸብ ወወድኢሎ ለከድሞ 14 ልጃን ዕሪት ክምሰል ተሐረው ወኪል ኤሪና አትአመረ። ሙዲር ሙዴርየት ግንዳዕ አሰይድ ዑመር ያሕያ ወሙዲር ሙዴርየት ሽዕብ አሰይድ አቡበከር እብራሂም እተ አስመዐው ከሊማት፣ ቀደም እለ እታ ገአ ተውዕያት እት ሰርገል ናይለ በርናምጅ ተረት ክምሰል ዐለት እግሉ እንዴ ሸርሐው፣ ለተሐረው ልጃን ዕሪት እብ ተረቶም መጅተማዕ ለአርፈዐዮምታ መስኡልየት እብ ዋጅብ ክም ከድሞ እተ፣ ሸዐብ ህዬ እግል ልትዓወን ምስሎም ትፋነው። መፈወድየት ዓዳት ወርያደት ኤረትርያ፣ ምን ስስ አቃሊም ዐድና እግል ለትወከለው ሰበ ወራት ፈን ናይ ኦሮ ወርሕ ናይ ሙአሀለት ተእሂል ሙሲቀት እት ዮም 20 አብሪል አትመመት። ሀደፍ ናይላ ተእሂል፣ መፈወድየት ዓዳት ወርያደት ኤረትርያ ምን ክፍለ ሰነት 2019 እት ክላ ለዐድ ብነ አሳስያይ ተዕሊም ሙሲቀት እግል ለህሌ ስትትቱ እግል ለህሌት በርናምጅ ሽቁል እግል ተአንብት ቱ። ለተእሂል አግቡይ ዕሉም ተድሪስ ሙሲቀት፣ አህምየት ሙሲቀት እት ብናእ መጅተማዕ ወወጠን፣ ተእሲር ሙሲቀት እት ድዋር ወንዛም ተዕሊም፣ ክምሰልሁመ አክላቅያት ሙሲቀት ወተእሲራ ለልብል ርእስ ለሸምል ዐለ። ሙፈውድ ዓዳት ወርያደት ሰፊር ዘመደ ተክለ እግል ሙሽተርከት ሸሃዳት ሐቆ ለሀባ እተ አስመዐያ ከሊመት፣ ለበርናምጅ መቅደረት ወፈሀም ናይላ ተእሂል ነሰው አንፋር ለወቅል ክምሰልቱ እንዴ ሸርሐ፣ እግላ እት መስተቅበል ደረጀት እብ ደረጀት እት አቃሊም ተዕሊም ርቱብ ሙሲቀት እግል አሰሶት ገብእ ለሀላ ጅህድ ሴድያይ ክምሰልቱመ ወደሐ። ተእሂል ለነሰው እተ ሀበዋ ሐብሬ፣ ለበርናምጅ ለዐለ እግሎም ፈሀም ለረሽድ እት እንቱ ክም ረክበው እንዴ ሸርሐው፣ እግል ዝያድ ጠወሩቱ ክምሰል ከድሞ ሄነ አከደው። ሓይሳም መተቅብለትና ሐቆ እላ መተዓደይት ህዬ አክባር ካርጅ። ርኢስ ቅብለት ኮርያ ኪም ጆንግ ኡን ምስል ርኢስ ቭላዲሚር ፑቲን ህድግ እግል ሊዴ እት ዮም 24 አብሪል እት ሩስያ መዲነት ቭላዲቮስቶክ አታ። እት ዮም 25 አብሪል ምስል ርኢስ ፑቲን ህድግ እግል ሊዴ በርናምጅ ክምሰል ቡ ለሸርሐ ኡን፣ ቀድየት ሽብህ ጀዚረት ኮርያ ወጠወሮት ዕላቀት ክልኢተን ለዐድ አግደ አጄንደት ናይለ ህድግ ክምሰል ተ አትአመረ። እት ሩስያ ብክር ዝያረቱ ሰጅል ለሀላ ርኢስ ኪም ጆንግ ኡን፣ ሩስያ እት ረአስ ዐዱ ቅርርቱ ለህሌት መንዕ አምሪካ እግል ልትረፈዕ ተረት እግል ተአግዴ ሊከ ክምሰል ቀድም ተሐበረ። ልክና እንደ ሀላ፣ እሊ ለገብእ ህድግ ሩስያ መሻክል ሽብህ ጀዚረት ኮርያ ዲብ ሀወኖት ተረት እግል ለህለ እለ አርደት እግል ለአጥፍሕ ክም ቀድርመ ወግም መተቅብለት ሀላ። ጨቅጥ ድወል ምውዳቅ ጸሓይ እብ ዓመት ናይ አምሪካ ህዬ እብ ፍንቱይ ለሻቀለያ ቅብለት ኮርያ፣ ዕላቀት ዲፕሎማስየተ ምስል ሩስያ ወቻይና እግል አደቀቦት ሸቀ ክምሰል ህሌት ቱ ለመተቅብለት እብ ተውሳክ ለለአፍህሞም። ፍንጌር ተጃረት ቻይና ወአሜሪካ እግል ልትሀወን ገብእ ለሀለ ጅህድ ፍገሪት ሰኔት ትትረከብ ምኑ ክምሰል ህሌት ውዛረት ካርጅየት ቻይና አትአመረት። ክልኢተን ለድወል እት መደት ሐጫር እት ኦሮ እትፋቅ እግል ልብጸሐ ለህሌት መቅደረት ዛይደት ክምተ ለውዛረት እት ዮም 24 አብሪል እት አፍገረቱ ሸርሕ ሕብርት ህሌት። ክምሰል ክፋል ናይ እሊ ተጠውራት ሰብ መዝ ክልኢተን ለዐዶታት እተ መጽእ ዮም 30 አብሪል እት ቤጂን እት ዮም 8 መይ ሄኔ እት ዋሽንግቶን ህድግ እግል ሊደው ክምሰልቶም ለውዛረት እብ ተውሳክ ተአፍህም። ክልኢተን ለዐዶታት ቀደም እለ እብ ሕዱድ ስስ ሕድ ለሸብህ ህድግ ክምሰል ወድያ ልትፈቀድ። እት ኖስ ኖሰን ናይ ቢልዮናት ዶላራት ወሱክ ርሱም ለቀረረያ አሜሪካ ወቻይና፣ እግል ሀወኖቱ ቀደም አርበዕ ወርሕ እት መፋሀመት ክምሰል በጽሐያ ልትአመር። እምበል እት ኖስ ኖሰን ለአጅረያሁ ከሳር እቅትሳድ እት ብዕዳት ድወልመ ተእሲር ክምሰል ወደያ ተቃሪር ለሐብር። እት ስሪላንካ፣ እት ዮም 24 አብሪል ለኢትፈንጀረ አልቃም ክምሰል ትረከበ ፖሊስ ናይለ ዐድ አትአመረ። እት መዲነት ኮሎምቦ፣ እት ሞተር ሳይክል ሕቡእ እት እንቱ ለትረከበ አልቃም፣ ምነ እት ዮም 21 አብሪል ለጀረ ወአርወሐት ሐድ 360 ነፈር ለቀትለ ህጁም እርሃብ ለተርፈ እግል ልግባእ ክምሰል ቀድርመ ለሐብሬ ፖሊስ እብ ተውሳክ ለአፍህም። መት ናይ እሊ ለቅም፣ አስክላ ፈርሀት መስኩበት ናይለ መዲነት ክም ኢትቀንጠጠ ለወድሕ ክምሰልቱመ ሰብ መዝ ስሪላንካ ለአትአምሮ። ሐቆለ ህጁም እርሃብ እተ መዲነት 87 ሙፈጅረት ማዳት ክምሰል ትረከበው ተቃሪር ለአፍህም። እሊ እት ስሪላንካ ለጀረ ከሳር እት በሸር ወፈርሀት እት መስኩበት ካልቅ ለሀለ ሐደስ፣ እግል እስትቅላል አቅሊም ታሚል ናይለ ዐለ ሐሽም ሙሰለሕ ታሚል እት ሰነት 2009 ጽዋሩ ሐቆለ ትከረ ለዐበ ክምሰልቱ ልትሸረሕ። ሕኩመት ለዐድ ሓለት ብጽዓ ቅርርት ክምሰል ህሌትመ ልትአመር። ሕሳብ መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀለ በራምጃትና ንሐድገ።